ଭବିଷ୍ୟତରେ ଏହାର ପରିଣତି କ'ଣ ହବ ଭଗବାନ ଜାଣନ୍ତି। ତମେ ଯାହା କହିଲ ସେଇଟା ଠିକ ହବ ନା ଭୁଲ? ତୋର କିନ୍ତୁ ଭୂମିକୁ ଏକଥା କହିବା ଉଚିତ ନଥିଲା ଜୟା। ଏହାଦ୍ୱାରା ବହୁତ କିଛି ହେଇପାରେ। ମୋ ଆଖି ସାମ୍ନାରେ ଏତେ ବଡ଼ ମିଛ ଘଟଣା ଘଟିବାକୁ ଯାଉଥିଲା, ମୁଁ ସେ ମିଛ ଘଟଣାକୁ କେମିତି ଦେଖିପାରିଥାନ୍ତି? ତମେ କୁହ ଜେଜେ, ତମେ ତ ସବୁବେଳେ ମତେ କହିଥିଲ ମିଛ ସାଙ୍ଗରେ ଲଢ଼ିବୁ, ମିଛ ଯେତେ ଶକ୍ତିଶାଳୀ ହେଲେ ବି ତାକୁ କେବେ ବି ଡରିବୁନି। ଠିକ ଯେ, ମୁଁ ଏବେ ବି ସେ କଥା କହୁଛି, ହେଲେ କାହାର ଭଲ ପାଇଁ ଯୋଉ ମିଛ କୁହାଯାଏ ସେ ମିଛ ମିଛ ନୁହଁ। ଭଲ ପାଇଁ ବୁଝିପାରିଲିନି। ତୁ ଚିନ୍ତାଧାରା ଭୁଲ ବୋଲି ମୁଁ କହୁନି, ହେଲେ ଏ କ୍ଷେତ୍ରରେ ତୁ ଭୁଲ, ତୋ ନିଷ୍ପତ୍ତି ବି ଭୁଲ। ମୁଁ ଭାବୁଛି ଭୂମିର ସେ ଘରକୁ ଆସିବା ସେ ଘର ପାଇଁ ମଙ୍ଗଳ। କଣ? କିନ୍ତୁ କଣ ପାଇଁ ଜେଜେ? ସେ ମହଲ ପରି ଘରଟାକୁ ଭୂମି ପରି ଗୋଟିଏ ସଂସ୍କାରୀ ଝିଅ ଦରକାର, ଆଉ ଭୂମି ଆସିଲେ ହିଁ ସେ ଘରକୁ ଶାନ୍ତି ଫେରିବ। ଜାଣିନି, ହେଲେ ମତେ କାହିଁକି ଲାଗୁଛି ସେ ଝିଅ ହିଁ ସେ ଘରକୁ ସଜାଡ଼ି ପାରିବ। ବିଶେଷ କରି ଆମ ଜୟ ବାବାଙ୍କୁ ଅସଜଡ଼ା ଜୀବନକୁ ସଜାଡ଼ି ପାରିବ। ହେଲେ ଜୟ ଭାଇ ତ ବାହାପିତିକୁ ଆସିବେନି ଜେଜେ। ମାରେ, ଆଗକୁ କ'ଣ ହବ କ'ଣ ନ ହବ ସେ କଥା ମୁଁ ଜାଣିନି, ହେଲେ ମୁଁ ଏତିକି କହିବି ଯଦି ଏ ଘଟଣା ପାଇଁ ତୋତେ କିଛି ମିଛ କହିବା ପାଇଁ ପଡ଼ୁଛି, କହ ତୋର ଏ ମିଛ ସେ ଘର ଓ ଜୟ ବାବାଙ୍କର ସମସ୍ତଙ୍କର ମଙ୍ଗଳ କରିବ। ମାରେ, ମୁଁ ତୋତେ ଅନୁରୋଧ କରୁଛି, ତୁ ଯାଇ ଟିକେ ଭୂମି ସାଙ୍ଗରେ କଥା ହ। ଦେଖ, ତମେ ମୋ ବାବାଙ୍କ ଚୁନରି ମତେ ଫେରେଇ ଦିଅ। ଓ, ଧମକ ଦଉଛ? ଜୟଜିତ ପଟ୍ଟନାୟକକୁ ଧମକ ଦଉଛ? ଗ୍ରେଟ, ଦବରେ କେମିତି? ତମେ ପୁରା ଏତେ ବଡ଼ ଘରର ବୋଉ ହବାକୁ ଯାଉଛ, ବଡ଼ ଲୋକଙ୍କର ଆଟିଚ୍ୟୁଡ୍ ଟିକେ ଶିଖୁଛ ବୋଧେ। ନଟ୍ ବ୍ୟାଡ୍। ଖାଲି ବଡ଼ ଲୋକଙ୍କ ମୁହଁରେ କଥା କହିବାର ଶକ୍ତି ନଥାଏ, ନିଜର ଅଧିକାର ପାଇଁ ଆମ ପାଖରେ ବି କଥା କହିବାର ଶକ୍ତି ଥାଏ। ତମର ଏ ବଡ଼ ଲୋକ ଆଡ୍ଡା ତମ ପାଖରେ ରଖ।
अबे हे, ये तो पूरा खलास। चलो बे, पुलिस लफड़ा ही जीवो। तारा पटनायक घर बो हाई ये तो पूरा फिट आहा बाकी बुकर अच्छे ये बो ही आसला पर तारा पटनायक निजे शिखेदे कौन है जेटा मरी जाए कौन रास्ता पर पड़ी हेलो हाँ सर केमिते किए कौन देखी ना मुझे ये गला बेलू झीटा ये पड़ा मत लगुच कहीं आक्सीडेट कर पल झीटा चिन्हले घर खबर देवा पड़ो बारंबार कहीं मो सामना को आस बुझी पाने व्हाट इज दिस नॉनसेंस एंड व्हाट आर यू डूइंग कहीं मो सामना को बारंबार अच्छा ठीक अच्छे मु मानुची तू पटनायक परिवार रो बो होबा को जाउचु अर्थ नुह तु बारंबार मो सामना को पड़े आसबु मो गाड़ी सामना को मो आखि सामना को एवरीवेयर बस
मनीष मोर हृदय ना कि ना इमोशन जीरो नील शुण तुम मैंने भी समस्ते शुण मु गोटे मनीष मना पड़ेगा चल ये झीटा बोधे बंची बोधे कौन जाऊँ से बंचीगले आम पाई विपद चलो ताको गुली राजी उड़े दबा हे तू मुंड खराब ना कौन एत लोक अच्छा पाख गरा पड़ जा चल पर देख ने देखिलु के आसीचि अरे इठी इंदी ठिया हिचु कोन जा देख के आसीचि कोन भाबुचु तू हां अ गोटे गीत भाबुथिली मने पड़ी गला हे गीत आए तेरा तिरे के डाकिला लो कबाट खुला दमरा काउरा जाउचे केते फुल्ले कोठी कर तिरे के डाकिला लो आपण माने केस का खोजछनी के दरकार ध्यानसी मैडम कांती सी नख खाउचंती माने नख पालिसी लगौचंती जाय के कोआ मो आसीची मो एटा कि ना बा मु आ जहा भी हेताओ जाओ तांगु डाको हाउ डाकु जे एडी छुडा आइथिबो कुआ टिके भी हलचल हबोनी अरे के डाकु छला मु हां मु तते देखि पारुची अरे के डाकु थिला सेटा पचारुची मु अरे तू तो एठी होचू अरे सेठी के डाकु छला सेठी सही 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 सीए सीए किए मू तुम से तो खेलु छु ना कोन ना पिउसी मा मोर कोन ता भूल जे सीए तांको ना होची मू से आपनो को डाकु जोंती कौन पाई आसिले जदि कि मो प्लान विषय टिके भी जाने ताले तो मो अवस्था बार बाजी जीव चुलबुली आज्ञा तू जा मो रूम रो आउ नेल पॉलिश नहीं क्या इतने तो नख पॉलिश अच्छी आउ पुनी कौन करिबे जी तते मु जहा कहली से आ कर जाय तू तो लगेबे ना देह सारा ढाली हेबे माने एठी के काई के आछ चलो चलो छेड़ चल छेड़ चलो चलो जय जय तमरो किछ भी होबनी तमे ठीक हे जेबो हम संगे साई बाबा छंदी तमे शीघ्र भला हे जेबो जय जय हम शीघ्र हॉस्पिटल पहुंचिबे जय जय चाह मते जय आखी खोल जय जया
ଆପଣଙ୍କ ମୁଣ୍ଡ ଖରାପ ହେଇଗଲାଣି ନା କଣ? ସିଧା ଘରକୁ ପଳେଇ ଆସିଛ, ଏଠିକି କାହିଁକି ଆସିଛ? ମ୍ୟାଡାମ, ଆମ କାମ ଆମେ ଫିନିଶ କରିଦେଇଛୁ, ତା ବଦଳରେ ଟଙ୍କା ତ ନବାକୁ ଆସିବୁ ନା? ଆମକୁ ଟଙ୍କା ଦେଇଦିଅ, ଆମେ ଚାଲିଯିବୁ। ଆରେ ତମମାନଙ୍କୁ କହିଥିଲି ଟଙ୍କା ତମ ପାଖରେ ପହଞ୍ଚେଇ ଦେବି, ତମେ ମାନେ ଯାଅ ଏଠୁ, ମୁଁ ନେଇକି ଯିବି, ଯାଅ। ସେସବୁ ଚାଲାକି ଆମକୁ ଦେଖାନ୍ତୁନି ମ୍ୟାଡାମ, ଆମେ ଟଙ୍କା ନବୁ ତ ଯିବୁ। ଆପଣ ଯଦି କହିବେ ଆମେ ଭିତରେ ଯାଇ ଅପେକ୍ଷା କରିବୁ, ଚାଲ ରେ। ରାତିରେ କିଏ ଡାକିଲାଲୋ, କବାଟ ଖୋଲ, ଆଲୋ କେତେ ସୁନ୍ଦର ନଖ ପାଲିସି, ୟାକୁ ସବୁ କଣ ହେଇଛି ଲୋ ମା? ଡୋଣ୍ଟ ୱରି, ତମ ସାଙ୍ଗରେ ପରେ କଥା ହେବେ। ଜାନସି କାହାନ୍ତି ସେ ଭେଣ୍ଡିଆଟା ସାଙ୍ଗରେ କଥା ହଉଛନ୍ତି? ୱାଟ୍ ନନ୍‌ସେନ୍ସ, ମାନେ ସେ ଜଣେକି ଆସିଛନ୍ତି, ତାଙ୍କ ସାଙ୍ଗରେ କଥା ହଉଛନ୍ତି ବାହାରେ। ଦୟାକରି ଏଠୁ ଯାଅ, ମୁଁ କହୁଛି ନା ଏଠୁ ଯାଅ। ଟଙ୍କା ନ ନେଇ ଆମେ ଏଠୁ କୁଆଡ଼େ ଯିବୁନି। ମ୍ୟାଡାମ, ଆମେ ଆମ କାମ ଠିକ୍ ଟାଇମ୍ରେ କରିଦେଇଛୁ, ତା ବଦଳରେ ଆପଣ ବି ଆପଣଙ୍କ କାମ ଠିକ୍ ଟାଇମ୍ରେ କରନ୍ତୁ। ଆରେ ତମେ ମାନେ ବୁଝୁନ କାହିଁକି, ଆମେ ଖାଲି ଟଙ୍କାର ଭାଷା ବୁଝୁ ମ୍ୟାଡାମ, ଆଉ କୌଣସି କଥା ଆମ ମୁଣ୍ଡରେ ପଶେନି। ମରିଗଲେ ମୁଁ ଅବିକା କଣ କରିବି, ଏଗୁଡାକୁ ତ ବୁଝେଇବା ବି ମୁସ୍କିଲ। ଏଇଠୁ ଚାଲି ଯାଅ, ବାକି କଥା ସବୁ ପରେ, କିଏ ଯଦି ଦେଖିଦବ ସବୁ ଗଡ଼ବଡ଼ ହେଇଯିବ। ମ୍ୟାଡାମ, ଏତିକିରେ କ'ଣ ହବ, ଆଉ କାଇଁ? ସେମାନେ ଆଡ୍ରେସ୍ ପାଉନଥିଲେ ତ ପଚାରିବା ପାଇଁ ଏଠିକି ପଳେଇ ଆସିଥିଲେ। ଠିକ ଅଛି, ଏଥିରକୁ ଆସ, କଥା ଅଛି। ତୁମର କିଛି ମିଳୁନି, ଆମେ ଶୀଘ୍ର ଯାଇ ହସ୍ପିଟାଲରେ ପହଞ୍ଚିବା। ହସ୍ପିଟାଲ ଆସିଗଲା, ମୋ କାମ ସରିଲା, ଏବେ ଓହ୍ଲାଅ।